ກໍຖືວ່ານານພໍສົມຄວນເນາະ ຄັບ ຈົນວ່າຈະບໍ່ໄຫວບໍ່ໄດ້ເນາະຄັບເນາະ ຈະໃຊ້ງົບປະມານໃນການຄ່າໃຊ້ຈ່າຍຫຼາຍຢູ່ພໍສົມຄວນ ມີການກໍ່ສ້າງສາລາການປຽນ ສ້າງກຸຕິສອງຫຼັງ ຫ້ອງນ້ຳສອງຫ້ອງ. ເຮົາທຳສ້າງຄອບຄົວນີ້ເຮົາເປັນນອບນ້ອມນະຄັບ ຕັ້ງໃຈຢູ່ໃສ່ເກົ້າ ເກົ້າໃສ່ຫົວກັນ. ໄດ້ພາກັນມາຂໍຂະມາ ຂະມາໂທດໃນເມື່ອບົດສົງ ໃນເມື່ອປາດຖະໜາ ທີ່ຖວາຍພະຄຸນເຈົ້າເຮົາກະຕາມສັດທາຂອງເຮົານະຄັບເນາະ ໃຫ້ມີຄວາມສຸກ. ຄັບ ຜູ້ເຖົ້າເຮົານະຄັບເນາະ ອາຍຸ 59 ປີ 11 ເດືອນ ຕາເຂົ້ານ້ຳເດີຄັບເດີ.